ལེ་ཚང་མ་ལ། ཏེ་ནེ་ངས་དེ་རིང་པེ་མེན་ཅིག་ཨ་ཞང་དངོས་གྲུབ་ལེ་ཡོངས་ཏེ་ཨི་ཀུ་ཤུ་གི་ནི་ཀ་པེ་མེན་ཏངས་ལེ་གྲབ་ཊིང་ཅོས། ཏེ་ནེ་ཁོང་ནི་ཀ་ནེ་ལབས་སེ་ད་ང་ཉན་འདུག་ག་མི་རུག་ང་ར་ཨེགས་པེ་རི་མེན་ཅིག་ཅོད་ལེ། ཏེ་ནེ་ཨིན་ན་བཟོ་གི་ཨིན་ན་ཙོགས་ཨ་ཞང་ལེ་ཅོ་ཁན་ཙོགས། ཊྲའི་ཅོན་ཀོ་ཤིས་ཅོན་ལེ་ཨེགས་པེ་རི་མེན་ཅོན་སག་སེས་ཆ་ར་མི་རུག། ངས་ང་ཉེ་ཞ་ནང་ཉམ་པོ་ཨབ་ཌེཊ་དུག་ཨིན་ལེ། ཏེ་ནེ་ཨི་བོ་ནང་ང་ཞ་ཌི་ལི་ཤས་ཀུ་ཤུ་ཨི་བེ་ཀ་ཀུ་ཤུ་རྒྱལ་ལ་ཆགས་ས་ཆེན་མོ་ཆགས་ས་ཧེལ་དི་ཆགས་ས་རྒྱལ་ལ་ཆགས་ས་རྒྱལ་ལ། ཏེ་ནེ་ཨིན་ན་བི་ཀ་ནེ་པེ་མེན་ནེན་ཏེ་ཀ་ལམ་ནེན་ཏེ། ང་ཏང་ཨ་ཀ་ཏང་ལེ་ཀ་ལམ་པོ་ཀུ་ཟུག་ཤིག་ཡོང་གོས་ས་ནོག་ཟེར་ན། ན་ནིང་ངེ་ཆགས་ཀ་ནེ་ཀ་ལམ་ཡོང་གོས་ས་ནོག་ཡ་ལེ། ན་ནིང་ངེ་ཇེ་སེ་ཨི་བོ་ནོག་ཨི་བོ་ན་ནིང་ངེ་ནོག་ཡ་ལེ་ཧིན་དུ་ཨ། ཨི་བོ་ན་ནིང་སྐྱེས་ཀ་ནེ་ནོག་ཨི་སི་ཊེམ་པོ་ཨི་ཀ་ལམ་པོ་ན་ནིང་ཆགས་ཀ་ནེ་ནོག་ཡ་ལེ། ཨི་ནེ་ཀ་ནེ་ང་ཏང་ཀ་ཊིང་ཅོན་ཡ་ལེ། ད་གོ་བོ་བི་ཀ་ནེ་གོ་བོ་མང་ང་ཆགས་ས་ནོག། ཨ་ཟུག་ཆ་ལ་ཚུགས་ས་ལ་རྒྱལ་ལ་ཆ་ནོག་ཟེར་དུག་པ། གྲོ་ཐ་རྒྱལ་ལ་ཆ་ནོག་ཟེར་དུག། ཏེ་ནེ་ང་ཏང་ཨི་གོའི་ཀ་ནེ་ང་ཏང་ཅ་དེ་ནེ་ཡ་ལེ། ཨི་བྲེན་ཆ་པེ་ཀ་ཏང་ཡ་ལེ། ད་ང་ཏང་གྲབ་ཊིང་ནའིཕ་ཟེར་ནོག་ཨི་བ་ཡ་ལེ། ཨི་བོ་བིལ་ཀུལ་སེན་ཊར་རི་ཀ་བོར་ཅེས་ལེ། ཏེ་ནེ་ཨིན་ཆི་ཅིག་ཅིག་ཙོགས་ཤིག་ང་ཏང་ཞེ་ཨི་བོ་ཞོག་ཅེས་ཨི་ཟུག་ཞོག་ཅེས་ལག་པའི་ཀ་ཨི་ཟུག་བོར་ཟ་ཨི་བོ་ནའིཕ་ཨིན་ནོག་ལེ། གྲབ་ཊིང་ནའིཕ་ཏེ་བོ་ནང་ཉམ་པོ་ཨི་བོ་ཨི་ཟུག་གི་ཞོག་ཅེས་སོང་། ད་ཨིན་ན་ཨིམ་པོར་ཊེན་སི་ཊེབ་ཅིག་ཅིག་ཨི་བོ་ནོག་ལེ་ཀི་ཨི་བོ་སའིཌ་ཅིག་ཅིག་པོ་རོམ་པོ་བོར་ཅེས་ཀའོ་ཕི་ལོག་ག་བིང་ཅན། ནང་ཀུ་ཆ་ཅེས་ཅན་ནེ་སའིཌ་པོ་ཧྲ་མོ་ཅོ་ནང་ཧྲ་མོ་བོར་ནང་ཧྲ་མོ་བོར་ཅེས་ཡ་ལེ། ཏེ་ནང་ཇུབ་འཁོར་བོ་ཙ་པིག་པ་ཏ་ལ་ཨི་བོ་པ་ཏ་ལ་ཧྲ་མོ་བོར་ཅེས། ད་ལོ་ངས་ཀ་ནེ་ཀ་ཀ་ནེ་ཞོག་སྟེ་ཏེ་ནེ་ཀ་ནེ་སི་ཊཱཊ་ཅོས་ཏེ་རང་ཨི་སའིཌ་ཅིག་ཅིག་པོ་ཧྲ་མོ་བོར་ཅེས་སོང་ཨི་ཟེ། དུ་བ་ལེ་ཧྲ་མོ་ཨི་ཙ་པིག་ཨི་ཙིག་རོམ་པོ་དུ་བ་ལེ། ཨི་རོམ་པོ་མེན་ཨི་ཙིག་ཕྲ་མོ་ཤཱརཔ་ཅོ་ཅེས་ཕྲ་མོ། རོམ་པོ་ཡོང་དུ་ཕྲ་མོ། ཕྲ་མོ། ཕྲ་མོ་བོ་ནང་ཀུ་བ་ཏང་ཅེས། ད་ངས་དག་ས་ངས་རང་སྟན་ནེ་ཡ་ལེ་པྲེག་ཊི་ཀལ་ཅོས་ཏེ། ཨི་དུ་བ་ལེ་ཨི་རོམ་པོ། རོམ་པོ་ཕི་ལ་བོར་ཅེས་ཕྲ་མོ་བོ་ནང་ཀུ་བ་ཏང་ཅེས། ཨི་པགས་པ་ཨི་མེན་པའི་པགས་པ་ནང་དག་ས་ཀ་ལམ་མེ་པགས་པ་ཉིས་ཀོ་ཐུག་ཅུག་ཅེས། མང་སྟེ་ནང་ཀུའང་མི་ཏང་ཅེས་མང་སྟེ་ཕི་ལོག་འང་མི་བོར་ཅེས། སོང་ཨ། མི་འདྲ་འདྲ་སོང་ཨ། ལེ་ཨི་བོ་ནང་ཀུ་བོར་ཅེས་ཅན་པོ། ནང་ཀུ་ཏང་ཅེས་ཅན་པོ་ཧྲ་མོ། ཨི་བོ་རོམ་པོ། ཕི་ལོག་བོར་ཅེས་ཅན་པོ། ཨི་ཀཊ་སྤེ་ན་ང་ཏང་ཅབ་ཏང་ཨི་བོ་ཡ་སོང་ཨ། ཨི་ཀཊ་སྤེ་ན་ཅབ་ཆ་ཅུག་གོས་ས་ནོག། ཏེ་ནེ་ཨི་བོ་ཟུག་ཆབ་ལག་པ་ནང་ནན་ཏེ་ཨི་ཤིང་བོ་ཀུ་ལེ་ཕིང་ཅེས་སོང་ཨ། ཅབ་ཕིང་ང་ནང་ཨི་པུ་ད་ནང་ཁོ་རང་ཊའིཊ་ཆ་ནོག་དུ་ཡ་ལེ། ཨི་ནང་ཀུ་ཨ་ཙ་པིག་མ་སོང་དོ། ཏེ་ནེ་ད་ཙ་པིག་གི་པུཤ་ཅོ་ན་ཁོ་རང་ནང་ཀུ་ཆ་ནོག་སོང་ཨ། གྲབ་ཊིང་ཊེབ་པོ་ང་ལ་ཙ་པིག་རིང་མོ། རིང་མོ་ཞིག་ཕིངས་ཏེ་རང་ཨི་ཟུག་བོར་ཅེས་ནོག། སྟིང་ནེ་ལུད་པ་དང་ཀ་ཀ་ནེ་ཀཊ་སོང་ཏེ་ཡོད། ཀ་ཚུགས་ཏེ་ཀཊ་སོང་ཏེ་ཡོད། ཏེ་ཀ་ནེ་ཕ་ལ་ཡུ་ཧྲི་ལིན་ཁྱོང་ཅེས། ཨི་ཟེར་པའུན་ཅ་ཅེས། ཅ་ཟེར་ནེ་པོ་ལི་ཐིན་ཡང་ཏང་ང་ཏང་ལེ་མ་ཉན་མ་ནོག་པ་ལེ། ཏེ་ནེ་ཀཊ་ཀུན་ཀཊ་ཅོས་ཏེ་རང་ཨི་རིང་མོ་བོར་ཏེ་ཨི་ཀཊ་ནེ་ཕ་ལ་ཡུ་ཧྲི་ལིན་ཁྱོང་ཅེས་སོང་། ལན་ཐོག་ཉིན་ཇ་ག་ཅིག་ཅིག་ག་ལན་ཐོག་གཉིས་གསུམ་ཅིག་ཧྲིལ་པ་ཨིན་ན་ལུང་སྤོ་བིལ་ཀུལ་ཆ་གོས་ས་མ་ནོག་ལེ། ལུང་སྤོ་ཆ་ན་ཏེ་ནེ་ཡང་མོས་ཅར་ཆ་ན་ཡང་ཁོ་རྩོག་པོ་ཆ་ཅེས་སེ་འཇིགས་པ་ཡང་ནོག། ཕང་གལ་ཆ་ཅེས། ཏེ་ནེ་ཡང་ཁོ་ཚིག་མི་ཚིག་ཅེས་སེ་ང་ཏང་གྲབ་ཊིང་བོ་སག་སེས་མི་ཆ་ཅེས་སེ་ཅང་ཆེ་བ་ནོག་སོང་། བིལ་ཀུལ་ཊའིཊ་ཅོས་ཏེ་སག་འཐེན་ཏེ་ཨི་བོ་ཏང་ཅེས་ལེ། སོང་ཟེར་ལན་པོ་ཁ་ཅིག་ཧྲིལ་ཅེས། ཁ་ཐོག་ཨི་ང་ཏང་ཀ་ལ་མེ་ཁ་ཐོག་ཚུགས་ཀྱག་ཡོང་ཅིག་ཅིག་ཟུ་ཡོང་སེ་འདུག་ཨ། ཨིན་ནེ། ནེ་སྟིང་མོ་ནི་ཨི་བོ་རིང་མོ་ཡང་ཏེ་པོ་ཅིག་རིང་ང་ཞིག་ཅད་པ། ཏེ་སྟིང་མོ་ནི་ཨི་ནེ་ཨི་ཟུ་སྐོར་ཅིག་ཁྱོངས་ཏེ་རང་ཨི་པར་ནེ་ཁྱོངས་ཏེ་ཟེར་ཨི་ཉིས་ཀའི་པར་བོ་ནེ། གེབ་མ་ནེ་བིལ་ཀུལ་ལུང་སྤོ་ཆེ་མི་ཆ་གེབ་ལུས་མི་ཤུག་ཅེས་མེན་བོ་ང་ཏང་ཨིན་ན་གེབ་ལུས་མི་ཤུག་ཅེས། ཨི་ཟུ་ཨི་ཁྱོངས་ཏེ་རང་། ཏེ་ནེ་ཨི་ཀ་ནེ་ཡང་ཨི་ངོ་དོ་ནེ་ཁྱོངས་ཏེ་རང་། ཡང་ཨི་པར་ནེ་ཕིངས་པ། པར་ནེ་ཕིངས་ཏེ་རང་། ཏེ་ནེ་ཡང་ཨི་ཀ་ནེ་ཁྱོངས་ཏེ་ཡང་ཤུ་གུ་རིབ་ཧྲིལ་ཏེ་རང་ཏེ་ནེ་ཨི་ཀ་ནེ། ཨི་པར་ནེ་ཁྱོངས་ཏེ་དུད་པ་ཙོགས་ཤིག་ཅིག་མ་ནེ་ཨི་མ་ནེ་ལུང་སྤོ་ཆ་མེད་ཅིག་ཨི་ཟུ་ཅིག་སྐོར་ཏེ་ཁྱོངས་ཏེ་རང་། ཡང་ཨི་པར་ནེ་ཁྱོངས་ཏེ་ཨི་ཀ་ནེ་ཡང་ཨི་བོ་ཊའིཊ་ཅོ་ཅེས་ཡ། ཨི་ཀ་ནེ་ཊའིཊ་ཅོ་ཅེས་ཡང་ཨི་ཀ་ནེ་ལན་ཕོག་ཅིག་སྐོར་ཏེ་རང་། ཏེ་ནེ་ཨི་ཀ་ནེ་ཧྲིལ་ཨིན་ཁྱེར་ཅེས། ཧྲིལ་ཨིན་ཁྱེར་ཏེ་རང་། ཏེ་ནེ་ཨི་ཀར་དུད་པེག་བཏང་ཅེས། ཨིན་ན་གེབ་མ་ནེ་ལུས་མི་ཤུག་ཅེས་སོང་ཨ། ཨིན་ན་ལུང་སྤོ་ཆ་ཅིག་ཅེས་པའི་གེབ་མ་ནེ་མི་ལུས་ཅེས། ཀམ་སེ་ཀམ་ཨིན་ན་དག་ས་དུག་ལེ་མིག་ཅིག་ཉིས། དུག་ལེ་མིག་ཅིག་ཉིས། སུམ་བཞི། ལྔ། ལྔ་དུག་ཀམ་སེ་ཀམ་མིག་ལྔ་དུག་ཨིན་ནང་ནེ་ཅིག་མ་བིང་ན་ཅིག་ཏ་པ་ཀ་བིང་ང་དོ། ཨི་བི་ཀང་ངེ་དག་ས་ཏང་ཡ་ལེ་ཀ་ཏང་ཨི་བི་ཀང་དག་ས་ངེ་ཏང་ཅེན་ཨིན་ན་ཌི་ལི་ཤས་ཀུ་ཤོ་ཏང་། ཡང་ཀྲིག་ཅིག་ཅིག་ལེ་ཏེ་ནེ་ཨི་ཙོགས་ཤི་གུ་ཞིག་ནེ་ནེ་ལེ་ཙམ་ཐུག་མོ་ཞིག་ཤི་གུ་ཞིག་ཏེ་ང་ཏང་ཕ་ཏིང་བ་ཏིང་གྱངས་ཏེ་ཡོང་མི་རེ་ལེ། འོ་ཏེ་ཙོགས་ཤི་གུ་བོ་ཨི་ཙམ་ཞིག་ནེ་ཏེ་རང་ཨི་ཧཱཕ་ཅོས་ཏེ། ཏེ་ནེ་ཨི་ཀ་ནེ་ཆུང་ཅིག་གཞུང་ཁོ་རང་ནེ་སེན་ཊར་ཁོ་རང་ནེ་སེན་ཊར་ཁོ་རང་ནེ་ཏེ་ནང་ཉམ་པོ་ཟི་ཅད་ཅེ་ནོག་སོང་ཨ་ལེ། ཨི་ཟུག་ཅད་ད་ཨི་ཟུག་ཤིག་གྱུར་ར། ཏེ་ནེ་ཨི་བོ་ད་ཨི་བོ་ང་ཏང་ཨི་པར་བ་ཏང་ཅེ་ནོག་ཨ་ལེ། ཨི་ཟུག་ཅོས་ཏེ་ཨི་པར་བ་ཨི་པར་བ་ཏང་སེ་རང་། ཏེ་ནེ་ང་ཏང་ཨི་ཀ་ཏེབ་ཏང་ཅེ་ནོག་སོང་ཨ་ལེ། ཨི་ཟུག་ཏང་ས་ལེ། ཨི་ཟུག་ཏང་སྤ་ཏེ་ནེ་ཨི་ཅད་ཁན་བོ་ཨི་ཉིས་ཀའི་པར་ལ་ཡོང་ས་ཨི་པ་ཡོང་སྟེ་རང་ཨི་བེ་ཀ་ཨི་བོ་ཨི་བོ་ཨི་ཨི་ཅིག་ཅིག་པོ་སྟབས་སེ་རང་ཨི་ནང་ཀོ་ཏང་སེ་རང་ཨི་ཟུག་ཅོས་པ་ཏེ་ནེ་ཨི་ན་ལུང་སྤོ་ཆ་མ་ནོག་པ་ལེ། མ་ང་ཧྲན་ཏེ་ཆ་ནོག་མ་ར་མེན་བོ་ཨི་ན་ལུང་སྤོ་ཆ་གོས་ས་མ་ནོག་ཡ་ལེ། སོང་ཨ་ལེ། ཉིས་པ་ཨི་བོ་ཨི་ན་སྟབས་སེ་རང་ཨི་བོ་ཨི་ཟུག་སྟབས་སེ་རང་ཏེ་ནེ་ཨི་ཁ་ཐོག་ག་ཏེབ་ཧྲིལ་ཅེ་ནོག། ད་ངའི་ཀེམ་ར་བོ་བོར་ཏེ་མ་ནེ་ང་ཡོ་ཏེབ་ཏང་ཉན་ཅེ་མི་རག། ཏན་ཏྲིབ་ཅིག་ཨི་བོ་ཨི་ཏུ་བོར་གོས་ས་ནོག་ལེ། ཨི་ན་མིག་ཨི་མིག་པོ་ཡོང་ཅེས་མིག་བཞི་ལྔ་དྲུག་བཞི་ལྔ་ཡོང་ཅེས་མ་ཟ་རུ་རི་ནོག་དུ་ལེ། ངེ་ན་ད་མ་འདུག་ཅི་ཟེར་ན་ཅིག་མ་བིང་ན་ཅིག་ཅིག་མ་བིང་ན་ཅིག་པ་ཀ་བིང་ཅེ་ནོག་ལེ། ཏེའོ་ནང་ཉིས་པ་ཨི་བོ་སེན་ཊར་ཁོ་རང་སེན་ཊར་ཁོ་རི་ཀ་ནའིཕ་ཏང་སྟེ་ཨི་བོ་ཤག་ཅེ་ནོག་དུ་ལེ། ཀྲེག་ཤག་ཅེ་ནོག་ཡོང་། ཤག་ཏེ་རང་ཏེ་ནེ་ཨི་ང་ཏང་ཀ་ལམ། ཀ་ལམ་མེ་རྡོ་ལོགས་ཤིག་པོ་སྲ་མོ། རྡོ་ལོགས་ཤིག་པོ་རོམ་པོ་རོམ་པོ་བེ་ཀ་པགས་པ་པུ་ར་ཡོང་གོས་ས་ནོག་སོང་ཨ་ལེ། ཏེ་ནེ་ཨི་པགས་པ་ཀ་ལམ་མེ་པགས་པ་ནང་ཨི་ཁོ་རང་མེན་བྲན་ཆ་པེ་པགས་པ་ཉིས་ཀོ་ཐུག་གོས་ས་ནོག། ཀ་ལམ་བོ་མང་སེ་ནང་ཀོའང་ཆ་གོས་ས་མ་ནོག། མང་སེ་ཕི་ལོའང་བིང་གོས་ས་མ་ནོག་སོང་ཨ་ལེ། ཏེ་སྟིང་པོ་ནེ་ཏེ་ནེ་ཨི་ན་ལུང་སྤོ་ཆ་གོས་ས་མ་ནོག། ད་ཨི་པེ་མན་ཏང་ཁན་བ་གྲབ་ཊིང་ཅོ་ཁན་བ་ད་ལོ་ལུད་ཏང་གོས་ས་མ་ནོག་ལོ་ཡ་ལེ། སིབ་ཆུ་ཏང་བོ་ཅེས་ལུད་མི་ཏང་ཅེས་ལེ། ཨི་བོ་ཀ་ཟུག་ཤིག་ཆ་རུག་ཚུགས་དུག་ག་མི་རུག། ཨི་བོ་སྦྱར་དུག་ག་མི་རུག། ཀ་ལམ་བོ་ནང་ཨི་བོ། ཏེ་ནེ་ངས་ཟུང་ཟུང་ང་བི་ཌིའོ་ཅོས་ཏེ་ཡང་ངས་ཨབ་ལོཌ་ཅོ་ཨིན་དུག་ཨིན་ལེ། ཏེ་ནེ་ཨ་གར་ཨི་བོ་སག་སེས་ཆ་ན་ཏེ་ནེ་བ་ཀི་ལྕང་མ་གུན་ན་ང་རང་ཏང་ཨིན་ལེ། ཏེ་ནེ་ངའི་བི་ཌིའོ་བོ་ཉེ་ཞ་ལ་བདེ་མོ་ཚོར་ན་སབ་སི་ཀ་རའིབ་ཅོ་ཟད། ཏེ་ནེ་ལའིཀ་ཅོ་ཟད་ཤེར་ཅོ་ཟད་ལེ། ཏེ་ནེ་ཡང་ཨི་བོའི་སྐོར་ལ་ཡང་ཨི་པེ་མན་ནི་སྐོར་ལ་ཡང་ཉེ་ཞ་ཅི་ཏོང་ཏེ་ངིན་ཡོད་ན་ང་ཏེ་ནེ་མེ་སེཇ་ཅོ་ནང་འགྲིག་ལེ། Thank you for watching my video.